अरे वाह, भारत माता की। ཡ་ཇུ་ལེ་ཚང་མ་ལ། ཏེ་ནེ་ང་ག་བཀྲ་ཤིས་མེན་ཏོག་ཚང་ག་ཡང་གོ་མ་ནེ་ལེབ་ཏེ་ན་ལ་ཤད་ན་ག་ལ། སི་ལི་པིང་གུན་གུ་དེ་ཤ་ན། ཏེ་ནེ་དང་དེ་རེ་མ་ནེ་མི་མང་པོ་འདུག་ཡ་ལེ། ད་ཤད་མ་ག་ལ་ང་ཏང་མ་ཟེག་ཚོར་ཏེ་ར་ག་ལེ། ཙམ་ཞིག་མང་པོ་ན་ཡོད་སའི་ཤག་པོ་ལེ། ཁོང་འདི་ཙམ་ཚ་ན་ཡོངས་ཏེ་ཁོང་ཨི་ཀ་སྐྱོད་དེ་དིང་ན་ཞག་10་སོང་སྟེ་ནོག་ལེ། དེ་ནི་ཁོང་ཨ་ཞང་ཚེ་རིང་བསྟན་པ་རྒྱ་ན་བཞུགས་ཏེ་ནོག་ལེ། དེ་ནི་ཀ་ལེ་ན་ཁོ་ཏན་ད་བཞུགས་ཏེ་ནོག་ལེ་ཞག་10། ད་རུང་འདི་ས་ལ་ཁོང་ཙམ་ཞིག་ཁུ་ཤར་འདུག་ད་ལེ་སོང་ནོག། ཕྱག་ལྡབ་གང་ཤ་ཅིག་ས་ན་ས་དེ་ལེ། ཞག་10་སོང་སྟེ་ནོག་ཀ་ལེ་ན་ཏན་ད་བཞུགས་ཏེ་ནོག་ལེ། ཨི་སྟིང་ན་རིག་འཛིན་དངོས་གྲུབ་ལེ། ཁོང་བླ་མ་ཡུལ་ན་བཞུགས་ཏེ་ནོག། དེ་ཁོང་ཞག་མ་དྲུག་སྐྱོད་དེ་ནོག་ལེ། ज़िंदाबाद। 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 Sixth Schedule. Sixth Schedule. Sixth Schedule. Sixth Schedule ཐོབ་དགོས་ཟིན། སུའི་ཟེར་ཆོག་ད་ལེ་མ་ནེ་ཏེ་ནེ་ས་ཇོག་ར་ཕི་ན་ཏེ་ཡིན་འདུག་ག་ཏེ་ཁོ་ལོང་ག་འདུག་ག་འཇོག་ཏེ་ལེ་མ་ནེ་མི་ཀོ་ཙི་ལི་ཡ་ཏང་ཙི་ཡིན་འདུག་ག་ཏེ་འདུག་ག་ཏེ་ཡིན་འདུག་ག་ཨོ་ཏེ་ཙོགས་ཤིག་བཞུགས་ཤུག་པ་ཡ་ཏེ་བོ་ནང་ངེ་ཟ་ཞིག་ཡང་སང་ཆེ་ན་སང་ཏེ་ངེ་ཟ། ཨུ་ཟོ་ན་ར་ཡིག་ཚིག་གསུམ་བཏང་ཚང་མ་ལེ་ཡ་ལེ། भारत माता की। अरे वाह, भारत माता की। अरे वाह, भारत माता की। जय। མིང་ཅིག་བསོད་ནམས་འབྱུང་ལེ། ज़िंदाबाद। བ་ཀུ་ལི་སལ་ཀ་ནི་བསོད་ནམས་འབྱུང་ལེ། ज़िंदाबाद। ཤྲི་ཐུབ་བསྟན་ཚེ་དབང་ལེ། ज़िंदाबाद। ལགས་སེ་ཨ་བ་ཐུབ་བསྟན་ཚེ་དབང་ལེ། ज़िंदाबाद। ཤྲི་ཚེ་རིང་རྡོ་རྗེ་ཨ་ཁུ་ལེ། ज़िंदाबाद। ཚེ་རིང་རྡོ་རྗེ་ཨ་ཁུ་ལེ། ཐེང་ཀིའུ། ཐུགས་རྗེ་ཆེ། ཚང་མ་སང་སྐྱོད་དེ་འདུག། ཝ་མ་ཅོ་ཅོ་སྤ་མོ་ལེ། ངའི་ནབས་མེད་ཀ་ནི་ཨ་མ་ཅོ་ཅོ་ལེ། རང་འདོད་མེད་ཀ་ནི་ཨ་མ་ཅོ་ཅོ་ལེ། སྤ་མོ་ལེ། སུ་ཡང་མ་འཇིགས་ཀ་ནི་སྤ་མོ་ལེ། ཐུགས་རྗེ་ཆེ། ཇུ་ལེ། ཏེ་མན་ས་ཡི་ག་ཅོ་ཚར་ཡ་ལེ། མི་ཡོན་ཐག་རིང་ནེ་སྐྱོད་ཁན་ལོག་སེ་སོང་ཚར་ཐོག་ཡ་ལེ། ཨ་ཁེ་ག་འདུག་ཁན་དེ་རིང་མང་པོ་འདུག་ལེ། ནང་ཙམ་འདུག་ཟེར་འདུག་ལོ་མེན་འདུག་115་ལ། ཡི་ག་མཚམས་ན་གཉིས་དང་ཟེར། འདི་རིང་དེ་ཙམ་ཞིག་གི་དུས་འདུག་ལེ། ཞག་པ་ཞག་མི་ཡི་ག་ཙམ་ཆེ་རུ་ག་ལེ། ཚང་མ་སྐྱོད་ད་ཟེར་ཏེ་རེད། ང་དང་དེ་རིང་བརྒྱ་ནང་20་ཐལ་ལོ་ན་ཐོ་རེ་200་ནང་ད་300། པུ་ར་བན་ཇ་ཡ་རེ་པུ་ར་ཡུ་གང་སྟེ་དེ་ནས་ང་དང་ཚིག་ཤི་གྲོལ་ལ་ཅི་ཅང་ཟེར་རུང་མཉམ་པོ། ག་སུ་ནང་ཝང་ཅོ་ཚང་མ་སུ་མང་པོ་ད་ག་སུ་ནང་ཝང་ཅོ་ཚིག་སཔོར་ཊ་ཆེ་ནོ་ལེ། འདི་ཀེམ་ར་ད་ཟེ་ཧའི་ལོ་ཨ་རེ། དེ་ག་སྐྱོད་ད་ཟེར་དེ་རེད། ཨི་ཙོགས་ལ་སི་ལི་པིན་ཅིག་ཆ་ན་འདྲི་ཡ་རག་ཡ་ལེ། ཡིན་ན་ར་འདྲ་ཅན་ཅིག་བདེ་ཞག་བདེ་ཞག་ད་འགྲིག་ལེ། ད་དེ་རིང་ཚིག་གྲང་མེད་ཙོགས་ཤིག་རག་ལེ་ཡིན་ན་ཟེར་ནི། དེ་རིང་ངོ་ཤ་དན་པ་ཡ་ལེ། གྲང་མོ་ཟེར་མང་ཟེར་ག་མོ། ཅང་ཀ་སོང་མེད་ན་པ་ལེ་ལ་མ་རག་ལེ། ཡིན་ཞང་སྐྱོད་ད་ཟེར། ཨེ་དོ་ན་ཀ་ནི་ཀ་ལེ་ཡང་རྒྱག་ཞག་མ་10་སོང་དེ་ནོ་ལེ། ཀ་སོ་ནང་ཅི་ན་མཉམ་པོ་འདུག་སོང་ནོ་ལེ། ཟེར་ཟེར་ན་ཏུ་རུང་མ་ལ་ཙམ་ཅིག་མ་ལ་ཕིལ་འདུག་ལེ། ང་དང་ད་ཞག་མ་གཅིག་གཉིས་ཤིག་འདུག་ཉན་མེད་ན་ལེ། ཧའི་མེན་ཏོག་ཞག་མ་ཙམ་འདུག་ཀྱང་། 10་བྱུང་ཡོད་འདུག། དིང་དིང་གི་གྲང་མོ་རོགས་ག་ཡོད་ག་ནི། དེ་ཨ་ཀ་སང་ནི་གྲང་མོ་རོགས། ག་རི་ཉིས་ཀ་བན་ཅིག་ལ་འདུག་གོ། ག་རི་ཉིས་ཀ་ 22། མའི་ནས། འདི་ཕ་ལ་གོ། དེ་ཉིད་ཏན་ཀ་ཐོ་རེ་ཇ་རེ་ནས་གུཌ་ནའིཊ། ཡ་ལ་དྭགས་སི་མི་མང་ལྷན་རྒྱས་ནོ་ནོ་མོ་ཚང་མ་ལ་ཇུ་ལེ། དེ་ནས་དེ་རིང་ངས་ཟས་བཅད་ངོ་རྒོལ་ལེ་ཞག་ 11 པ་འགོ་འཛུགས་བཅོ་ཡིན། ཡང་ང་མ་ཁམས་བཟང་ཡོད། ཞུ་བ་ཞིག་ཉེ་ཞ་ཚང་མ་ལ། དེ་ནས་གཟའ་ཉི་མའི་ཞག་ག་ང་ཏང་མང་ཆེ་འཛོམས་མ་ནོག། ཙམ་ཞིག་དུས་ཐོབ་སྟེ་གཟའ་ཉི་མའི་ཆུ་ཊི་ཞག་ག་འཛོམས་ཐུབ་ནང་དེ་ནས་ཉེ་ཞ་ཨི་ཀ་སྐྱོད་ད་མཛད་ན་མ་བདེ་མོ་ཡིན་ནོག། དེ་ནའོ་ཙོགས་ལ་དེ་ནས་མ་ཐག་རིང་ང་བཞུགས་མཁན་ནི་ལ་དྭགས་པ་འོན་དེ་ནས་སྐྱོད་ཉན་ཅེས་མ་ནོག། ཡིན་ནང་ཁོང་རང་ངི་ཡུལ་གུན་ནི་ནང་ང་ཁོང་རང་ངི་ཆོས་ཁང་གུན་ནི་ནང་ཁོང་རང་ངི་གངས་རི་ནང་རི་གུན་ནི་ལུང་པ་གུན་ནི་ནང་ཀ་རུ་མཛད་ནང་མི་གུན་འཛོམས་ཏེ་ཞག་གཅིག་གི་ཟས་བཅད་ངོ་རྒོལ་མཛད་དེ་ལ་དྭགས་སི་སྐུལ་མ་བ་ཕྱོགས་སྐྱོར་མཛད་ན་མ་བདེ་མོ་མཐོང་ཅེས་ཡིན་ནོག། ཉེ་ཞའི་ཟངས་དཀར་ལ་ཡིན་འགྲོ། ཀར་གིལ་ལ་ཡིན་འགྲོ། དེ་ནས་ནུབ་ར་ཡིན་འགྲོ། བྱང་ཐང་ཡིན་འགྲོ། ཀ་རུ་ཡིན་ནང་གཟའ་ཉི་མའི་ཞག་ག་ཞག་གཅིག་གི་ཟས་བཅད་ངོ་རྒོལ་མཛད་དེ་དེ་ནས་ལ་དྭགས་སི་དོན་རྩ་བ་ཕྱོགས་སྐྱོར་མཛད། ཡང་ཞག་དུང་ངི་ཚིར་རེ་ནང་ང་ཡུལ་ཡུལ་ནས་སྐྱོད་དིན་བཞུགས་ས་ནོག། ཡིན་ནང་དེའོ་མན་པ་ལ་དང་བླངས་སེ་ཝོ་ལན་ཊི་རི་ལི་གཟའ་ཉི་མ་བ་ཉེ་ཞའི་མཛད་མཁན་བོ་དེ་ནས་རང་རང་ངི་ཐད་དེ་ལ་དྭགས་སི་སྐུལ་མ་བ་ཕྱོགས་སྐྱོར་མཛད་ཅེས་པོ་ཐེབས་དང་བདེ་མོ་མཐོང་ཅེས་ཡིན་ནོག། ཡང་ཨི་ལོན་བོ་དེ་ནས་གཙོ་གཞུང་ཚགས་པ་སླེབས་ཅེས་ཡིན་ནོག། ཐུགས་རྗེ་ཆེ། ཇུ་ལེ།